မန်းစဲ့ရောက်မြန်၍ သုဂတသုဂတောမည်ပေ၏။ သုဂတသုဂတောမည်ပေ၏။ အို လောကသုံးခွင် အကြွင်းမရှိကုန်စင် ထင်ထင်လင်းလင်း သိမြင်တော်မူသော လောကဝိဒူမည်ပေ၏။ Namo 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 namo. ဗုဒ္ဓမြတ်စွာ ဣတိပိသော ဘဂဝါ မဇ္ဈိမပဋိပဒါ မဂ္ဂလံ စီ။ မဇ္ဈိမပဋိပဒါ မဂ္ဂ